መርሐባ ብኩም ሓይሳም ምተቅብለትነ፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ከክመ ልሙድ ሰልፍ ክሉ ለዐበይ አርእሱም። ዮም እበ ገብአ ናይ ላቦራቶሪ ፍሑሳት ክለ መዋጥን ቫይረስ ኮሮና ክምሰል ረክበዮም ተአከደ። ፖሊስ ኤረትርያ እት እዳረት ደዋይሕ መቃርካ ለሸቀዩ መርከዝ ፖሊስ ደሐረ። እት አሜሪከ ለነብሮ መዋጥኒን 1,352,421 ዶላር ባርዐው። ቻይና እት ረአስ ክልኤ ሸሪካት አፍረዮት አስለሕ አሜሪከ መነዕ እግል ትቀርር ክምሰልተ ሐበረት። እብ ቀድየት ነወዊ ኢራን እት ኦስትርያ ቪየና ገብእ ለህለ ህድግ አሆታይ ተጠውር ለርአ ህለ ትበህለ። እት ማያይ ቺሌ አላፍ ዓሳታት አስባቡ እበ ኢደላ ክምሰል ሞተው ልትሀደግ ሀለ። ከቀድም ሓይሳም መተቅብለትነ ምን አርእስ አክባር ተፋሲል አክባር። ዮም እት መራክዝ መርመረ እቅሊም ዐንሰበ እበ ገብአ ናይ ላቦራቶሪ ፍሑሳት ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ኦሮ ምን ሐመልማሎ ኦሮት ህዬ ምን ሀበሮ ቶም። እሊ ክእነ እት ሀለ ቫይረስ ኮሮና እንዴ ረክበዮም ከእስብዳልያት እቅሊም ግብለት መራዐየት ገብእ እሎም ለዐለት አርበዕ መዋጥን እንዴ ሐየው ስሩሓም ህለው። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን፣ እስክ እለ ዮመቴ 9689 ባጽሕ ህለ። 9559 ምን እሎም እንዴ ሐየው ለትሳርሐው፣ 103 ለትወፈው፣ 27 ህዬ እስክ እለ እት እስብዳልያት መራዐየት ገብእ እሎም ለህለው ቶም። ውዛረት ዓፍየት፣ 21 ፌብራይር 2022። እዳረት እቅሊም ግብለት ለሳዋ ክዳማት ሸዐብ እንዴ ትዋሰዐ ክዳማት ሳፊ እግል አከዶት ለአመመ ተእሂል እግል አንፋር ቅስም ዐማር ብናእ ወእተይ ቀበት ዐድ ነዘመ። ለምን ዮም 15 እስክ 17 ፌብራይር እት መዳይን መንደፈረ ወደቀምሐረ ለተሄበ ተእሂል፣ አግደ እት አትሓያስ ቃኑናይ ወራታት ዐደዮት ምልክየት አብያት ወጌማም ቂመት ለረከዘት ገብእ፣ ኩለን ሚዴርያት ኦሮ ሸርጥ እግል ልተበዓ ለሰዴ ቱ። ለተእሂል እብ ቴክኖሎጂ ለሰደት ገብእ ለዐለ ነዋቅስ እግል አርህዮት ወመትናፈዐት ለገንዖ እቡ ክዳማት እግል አከዶት እንዴ ትበህለ ክምሰል ነዘመ ተእሂል ለነስአው አንፋር ሐበረው። ቀደም እለ ለዐለ ወራታት እምበለ ወቅት ንስአቱ፣ እዳራት ሚዴርያትመ ለትፈናተ ወራታት ልታበዕ ክምሰል ዐለየ ወእብ መትናፈዐት አትዓገቦት ልትሳመዕ ክምሰል ዐለ ለሐበረው ሀይበት ተእሂል እብ ተረቶም፣ መትናፈዐት ለለገንዖ እቡ ወሕኩመት እተየ ለተዓቤ እበ አርደት እግል ትትከለቅ ለቦም ሰእየት ሸርሐው። ሓክም አቅሊም ግብለት አሰይድ ሀብተአብ ተስፋጼን እት ካቲመ ናይለ ተእሂል እተ አስመዐ ከሊመት፣ ሳፊ ወክዳማት ዓድል እግል አከዶት ምን አግደ ወራት እዳረት አቅሊም ክምሰልቱ ዲብ ለሐብር፣ ተእሂል ለነስአው መትአኻር ወአትቀባበሎት ለከልቅ ወራታት እግል ልሰይሖ ወልሸንኮ መሰባል እግል ልክደሞ ትፋነ። ፖሊስ ኤረትርያ እብ ዝያድ 7.5 ሚልዮን ናቅፋ እት እዳረት ደዋይሕ መቃርከ ምዴርየት ለገ ዐንሰበ ለሸቀዩ መርከዝ ፖሊስ እት ዮም 19 ፌብራይር ደሐረ። ለእት 3200 ምትር ሙረበዕ ፍሒነ ለቡ መርከዝ ፖሊስ፣ 11 እግል መካትብ ለከድም ቅረፍ፣ ቃዓት ስዕ ሙስተረሓት፣ ሰብዕ ቅረፍ ናይለ ሸክ ለገብእ እቶም አሲሪን፣ ክምሰልሁመ 12 ቅረፍ መስከብ ወካፌቴርየት አንፋር መርከዝ ለሸምል ቱ። እተ ምዲር ምዴርየት ለጎ ዐንሰበ አሰይድ አብርሃም ሐጎስ ለሐድረ እተ መናሰበት፣ ቃእድ መርከዝ ፖሊስ መቃርከ ካፒተን ኪዳነ ፍትዊ፣ ለእግል ሐድ ሰብዕ ወርሕ እኩር ለዐለ መብነ እት ደንጎበሁ እግል ልብጻሕ፣ ሸዐብ መቃርከ ወድዋረ ለአርአዩ መሰባል ሐመደ። እንደ አንበትከ እት ደንጎበ አብጽሖት ለአሳሲ ክምሰልቱ ለሸርሐ ቃእድ ፖሊስ ኤረትርያ ኮሎኔል መሓሪ ጸጋይ እብ ተረቱ፣ ዶር እግል ለአግደው ጀሀት ሐምዴሁ ቀደመ። ደዓም እት ምዴርየት አቁርደት ምነ ትሰተተ በራምጅ ሕፍዘት ማይ ወትርበት ለዝያድ 88 ምእታይት ክምሰል ሰርገላት ሸርሐ። እት ምዴርየት አቁርደት ሰነት 2021 ምነ ትሰተተ በራምጅ ሕፍዘት ማይ ወትርበት ለዝያድ 88 ምእት እብ ዛይደት መሻረከት ሸዐብ ክምሰል ሰርገለ፣ እት ዮም 10 ፌብራይር እተ ገብአ ጌማም እቱ ትሸርሐ። ቀደም ሒን ከረም እት 15 እዳራት ደዋይሕ ሸዐብ እት ፈሳይል እንደ ትነዘመ፣ ወራታት ሕፍዘት ማይ ወትርበት ምንመ ሰርገለ፣ ለዝላም ካሽፈት ሰበት ዐለት እተይ ሐርስ እብ 30 ምእታይት ክምሰል ነቅሳመ ተሐበረ። ክዳማት ዓፍየት፣ ተዕሊም ወሓለት ንዋይ እበ ከስስ እተ ትቀደመ ተቅሪር ህዬ፣ መትመዳድ መአሰሳት ተዕሊም እት ኩሉ እዳረት ደዋይሕ ምን ባጽሐ፣ ደረሰ ምን ቅሩብ ክዳማት ተዕሊም ለረክቦ እተ እርደት ክምሰል ጣፍሐት፣ ዕልብ ናይላ እት መራክዝ ዓፍየት ለልትፈረጀ እማት ህዬ፣ 75 ምእታይት ክምሰል ባጽሐ ወሓለት ንዋይ ሰኔት ክምሰል ህሌት ዋደሐ። ሙዲር ምዴርየት አቁርደት አሰይድ ኢሳቅ ጥዑም እተ አስመዐ ከሊመት፣ መጥመጦርለ ክዳማት እዳራት እግል አትሓያስ ወመሻረከት ሸዐብ እት ኩሉ መጃላት እግል ወቃሎት ፈዓል እግል ልግበእ ስቱት ለህለ በርናምጅ አጀደዶት ሰለኻነት መዲነት አቁርደት፣ አከቦት ደራይብ አራዲ፣ ሐርስ ወንዋይ፣ ሰርገሎት ሕርያን እዳሪን፣ ክምሰልሁመ አርህዮት ማይ ሲቶ እዳራት ደዋይሕ ዐሊባናይ፣ ዴክሰይ ወእንዲራይቭ እት ሰነት 2022 ፈዓሊ ምነ ገብእ ክምሰልቶም ሸርሐው። መሻርከት እብ ተረቶም፣ ክዳማት እት ክሩማት ለዐለያ መካይን፣ አቅጠኖት እሳት ወውሳከት መትሐሳር እግል ልትሀየበን፣ መትመዳድ ክዳማት ከህረበት እት መዲነት አቁርደት እግል ወሰዖት ለበርናምጅ ህዬ እግል ልሻፈግ ለልብል አራእ ቀደመው። እት ምዴርየት እምነ ሐይሊ፣ እግል ሰለስ ወርሕ እብ ምህናት ተእሂል ለነስአው 283 ሻብ እት ዮም 17 ፌብራይር ደሐረው። ለሸባባት ደሐረው እቱ መጃላት ሳብት መትሐርካይ ስወር ወጀላል ጭገር ክምሰል ሸምል ወኪል ኤሪና ሐበራ። እት ኮደብዑር እተ ገብአት መናሰበት ተእሂል ለነስአው ሸባባት እበ እግሉ ረክበው ደርስ አርወሐቶም ሰኒ እግል ሳይሮ ወተዓቡት ድዋራቶም ተረቶም እግል ለአዚዶ መስኢት ክምሰል ገብእ እቶም ሸርሐ። መስኡል መሕበር ወጠን ሸባባት ወደረሰ ኤርትርያ አቅሊም ግብለት አሰይድ ግርማይ ገብሩ እተ አስመዐ ከሊመት፣ መቅደረት ሸባባት እግል ጠወሮት ለገብእ ፊራሮ፣ እስክ እዳረት ደዋይሕ እግል ልትከሬ ልትከደም እሉ ክምሰል ሀለ ዲብ ዋዴሕ፣ ለትደሐረው ሸባባት እበ ረክባመ ለህለው ምህነት እግል ብዕዳም መሰል ሰኔት እግል ልግብኦ ትፋነ። እት አምሪከ ለነብሮ መዋጥኒን እግል ማርዒት ዓይላት ሹሀዳ ወረዘቆ ሰንዱቅ እማነት ሹሀዳ ለልውዕል 1,352,421 ዶላር ባርዐው። ምነ ማል ለ818,965 ዶላር እግል ዓይላት ሹሀዳ፣ 553,456 ዶላር ህዬ እግል ረዘቆ ሰንዱቅ እማነት ሹሀዳ ለትበረዐ ክምሰልቱ ውዛረት ዐመል ወመንገፎ እጅትማዕየት ሐበረት። እሊ ክእነ እት ሀለ፣ ምን ስካን መዲነት ፍራንክፈርት ጀርመን ላታ ሻበት ማርጋሪታ ዘካርያስ 1200 ዩሮ፣ ምን ስካን አስመረ ሲስተር ጽጋህና ጊላዝጊ ህዬ 20,000 ናቅፋ እግል ረዘቆ ሰንዱቅ እማነት ሹሀዳ ክምሰል ባረዐያ ለረከብነ ሐብሬ እብ ተውሳክ ተአፍህም። ሓይሳም ሙተቅብለትነ አክባር ቀበት ዐድ ዲብ ልታም ሀለ። አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ቻይና። ቻይና እት ረአስ ክልኤ ሸሪካት አፍሬት አስላሕ አምሪከ ክም ረድ ፍዕል መነዕ እግል ትቀርር ክምሰልተ ሐበረት። ለምስዳር ረድ ፍዕል ናይለ አምሪከ እግል ጀዚረት ታይዋን አስላሕ እግል ተአዝበ እተ ፍርምት እተ ለህሌት እትፋቅየት ክምሰልተ ውዛረት ካርጅየት ቻይና ዮም 21 ፌብራይር አትአመረት። እት ፍንጌ አምሪከ ወጀዚረት ታይዋን ለትባጽሐት እትፋቅየት፣ እግል ስያደት ዐዳ ለትከይድ ክምሰልታ ለሸርሐት ውዛረት ካርጅየት ቻይና፣ ድዳ ለአማማ ምስዳራት እግል ትንሰእ ወቅቱ አዜ ክምሰልቱ ሐበረት። አምሪከ እግል ስያሰት ሐቴ ቻይና እግል ተሐሽም ቱ ቻይና እብ ትሉሉይ ትትላኬ ለጸንሐት። እብ ቀድየት እትፋቅየት ነወዊ ኢራን እት ኦስትርያ ቪየና ገብእ ለሀለ ህድግ ዲፕሎማስየት አሆታይ ተጠውር ለረ ክምሰል ሀለ ውዛረት ካርጅየት ኢራን ዮም 21 ፌብራይር አትአመረት። እተ እት ፍንጌ ኢራን ወድወል ድቁባት ገብእ ለሀለ ህድግ ለትባጽሐት ናይ ደንጎበ እትፋቅየት ምንመ ይህሌት፣ እግል መፋሀመት እግል ትግበእ ለትቀድር አርደት ጣፍሕ ክምሰል ህሌት ላኪን ውዛረት እት ሸርሕ ዲባ ሸርሐ ሕብርት ህሌት። አምሪከ እምበል ለሙባሽር ትወድዩ ለህሌት ህድግ፣ ሄራር ሰኒ ለርአ ክምሰል ሀለመ ውዛረት ካርጅየት ኢራን ሕብርት ህሌት። ኢራን ፍገሪት ናይለ ህድግ እት ቀራር ድወል ምውዳቅ ጸሓይ ሌጠ ክምሰል ለአተርግዝ እት ተሐብር፣ ቀደም እለ እተ ቀደመቱ ጠለባት ሐጠት ክምሰል ህሌት ቱ ለትሸርሕ። ኢራን እተ እትፋቅየት እግል ትፈርም ገአት ምን ገብእ፣ እት ረአሰ ቅሩር ለህለ ማኔዕ እግል ልትረፈዕ ትትላኬ ጸንሐት ተ። ምን ናይ ዮም አክባር ናይ አክር ከበር ቺሌ። እትለን ሰለስ አምዒላት እት ማያይ ቺሌ አላፍ ዓሳታት አሰባቡ እባ ይደላ ምን ሞተው፣ እት መትጻገት ድዋር ሸቃላት ካልቅ ክምሰል ሀላ፣ አስባብላ ብቆት ሕዲነ ኦክስጅን እግል ልግባእ ክምሰል ቀድር፣ ወግም ለለህይቦ ምኤምረት ቺሌ ለጋሪት እግል ትትዋዳሕ መርመራ ገብእ ክምሰል ሀላ ሐበረው። ገሌ ጀሀትመ፣ አስባብ ናይለ ብቆት ምስል ክስሐ ድዋር እግል ልትጻበጥ ክምሰል ቀድር ወግም ሃይባም ህለው። እት ማያት ቺሌ ክእን መስል ብቆት እብ ትሉሉይ ክምሰል ሳድፍ ተቃሪር ሸርሕ። ሓይሳም ሙተቅብለትና ናይ ዮም አክባርና ቀደም ተምም፣ አርእስ አክባር እብ ድግማን። ዮም እበ ገብአ ናይ ላቦራቶሪ ፍሑሳት ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። ፖሊስ ኤረትርያ እት እዳረት ደዋይሕ መቃርካ ለሸቀዩ መርከዝ ፖሊስ ደሐረ። እት አሜሪከ ለነብሮ መዋጥኒን ዝያድ ሚልዮን ዶላር ባርዐው። ቻይና እት ረአስ ክልኤ ሸሪካት አፍርዮት አስላሕ አምሪከ መኔዕ እግል ትቀርር ክምሰልተ ሐበረት። እብ ቀድየት ነዊ ኢራን እት ኦስትርያ ቪየና ገብእ ለህለ ህድግ አሆታይ ተጠውር ልትረአ ዲቡ ሀለ ትበህለ። እት ማይ ክፋል ቻይና አላፍ ዓሳታት አስባቡ እባ ይደላ ክምሰል ሞተው ልትሀደግ ሀላ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን መየው።